ဒီရတူဂျေဇုဆပ်ဖို့သွားပြောမယ်လို့နေရထိုင်လေးကိုခေါ်ပြီးတော့ဘုခုံးမော်တင်ပြီးတော့ထိုင်ရကနံပါတ်1ကိုတော့ထမြီးတော့ရှောင်းလာတဲ့အချိန်မှာနေ့ကိုတော့ရဟန္တာဖြစ်လို့အဲ့ဒီရှောက်နေ့ကိုတော့ရဲ့နောက်က3ကိုတော့ကထဖြစ်တယ်တူအောင်ချုံလိုက်တော့900လေးနမင်းနေစီ3မင်းနေစီချာချာပြီးတော့900တန်းစီလို့ရဟန္တာဖြစ်တာဖះစီသွားတော့အကုန်လုံး900ဘယ်လိုဖြစ်နေလဲ အလိုလိုတန်းစီပြီးရတာကြီးဖြစ်နေတယ်အဲ့ဒါသိလှလားเนาะအဲ့တော့900ရဟန္တာအတန်းလိုက်ကြည့်ဘုရားစီသွားမြတ်စွာဘုရားနဲ့တွေ့လဲတွေ့လိုက်ဘုရားတော့ခြေနဲ့သွားပြီသောတော်ကတော့ကြောက်ထီတာတွေဆိုရင်တာတွေခုတော့ဆိုရင်ပြဘာမရှိတော့ဒေဇာကုန်ပြီဆိုတော့မှမြတ်စွာဘုရားရှေ့မှာစုဝေးတာရဟန္တာပေါ့900အဲ့ဒါလေးကို เอกันตมยังกาตะปะมาภะคะวะพุทธเจ้ามาติงพะยาศิงกอรอมยัตติกัปปิละวุฑฺฑุตมัยกัปปิโลญูนังกะมหาวะณีมหาวงฺโตเรกะมหาวะณีมหาวงฺโตเรมาเปนสะมัตเตยภิกขุตะเตยตัพพิหิวารันเตหิอกํโลยะหนะฤจิผิดตะมูจะเตตังฆารบังงายาโตเน วิหารติอิริยาปัฏฐะญัตตาชวนปยงาตะเรนต้องสันนิโรหมู่แก่บาเวตะดีสาธุสาธุสาธุตังฆะระติตั้งสีโลจั่วพะยาศิตะญีตะญุตเตสุเวเอริมาต้อเรนี่เตยุคโซกะสะหาผู้หญิงงายาหิตั้งปิโรจั่วต่อ ဟာဘုရားရှိအကုန်လုံးထိုင်းနေကြပြီ။ဘာများပါလိမ့်မလဲ။ဘုန်းကြီးတွေတော်တယ်မှာစီဝေးနေတယ်။နော်ခေလို့ရောက်ပြောရင်။ဘာများပါလိမ့်မလဲ။ယုတ်ကစိုးတွေကအာကောင်းကောင်းမွန်မွန်စီဝေးကြတာပါ။ဘာတွေများပြောမလဲ။နောက်ကနေနားထောင်အောင်မယ်ဆိုယုတ်ကစိုးတွေသွား။ယုတ်ကစိုးတွေကသတင်းပေးဘုံကစိုးဘုံစိုးကသတင်းပေးအာကသစိုးတူအောင်ချုံလိုက် အသင်ကျတဲ့အာယူပါခြံထားနော်သူတို့ကလည်းမလာနိုင်ရဘူးရှိတဲ့နတ်ပြန်မှာအကုန်လုံးဒီမှာလာစုတာကြည်တော့တဲ့ဆံမုန့်နေသိထားသလိုပဲနော်အဲ့လိုရဟန္တာတွေ900နဲ့ဆဲကြဝလာ1000ကနတ်ပြန်မှာအကုန်လုံးလောက်နီနီစုဝေးတဲ့အစည်းအဝေးကြီးဟာမြေလာပြင်းနေပဲဖြစ်ပါတယ်ဘယ်မှာစုဝေးတာလဲကပိလိုအနီးကမဟာဝုန်တော့ အဲ့ဒီအစည်းအဝေးကြီးထဲမှာနတ်မြတ်တချို့ကသောသောပြောပြီးပြီတလောက်များတဲ့လူအုပ်ပရိသတ်ကြီးထဲမှာဘုရားငါလာတာသိပါမဟုတ်ပါဘူးလို့နတ်တော်တော်များများကတွေးတယ်အဲ့ဒီအတွေးကိုကြည့်ပြီးတော့ဘုရားကအုပ်စုလိုက်အုပ်စုလိုက်ဂရုလိုက်ဂရုလိုက်နတ်စရင်ကိုကြီးညာပေးတော်မူတယ်ကြီးညာပေးတော်မူလိုက်တဲ့နတ်တွေကအေးတို့လာတာဘုရားသိတယ်ဆိုဝမ်းမြောက်ကြည်နူးသွားကြ အဲ့လိုဂျီနူးသွားနေတော့မှတချို့နာကပါတွေ့လဲလို့ဆိုတော့ဒီလောက်များတဲ့ပြိဿကအဝင်ခွင်ကြဖြစ်အောင်ဘယ်လိုတရားဟောမှလဲဆိုကြပါစို့လူပွဲကြီးဖိလဲလို့တပင်းသွားစားတယ်နော်အာကျက်သားရင်းနေချက်ထားမလားဝက်သားရင်းနေချက်ထားမလားဝက်သားနဲ့မတည့်တဲ့လူကတော့ဝက်သားရင်းတွေ့ရင်ဒုက္ခပဲငါမကြိုက်တာနဲ့ချကျွေးရင်တော့အကက်ပဲ ဟာတချို့ကလည်းချေဟင်းကြတဲ့ကျိုးရင်းတွေ့နေတဲ့ဒုက္ခပဲအဲဒီလိုတန်းပြမာတွေကဘာတွေပြောမလဲငါနားနဲ့ဝင်အောင်ပြောနိုင်ပါမလားငါအကျိုက်နဲ့လိုက်ပါမလားဒါတွေစဉ်းစားလို့နေနေတော့မှမြတ်စွာဘုရားကသိသွားတော့ဒေသနာတော်ရပရိသတ်ကြီးသတ္တဝါလောကကြီးမှာဇယိုက်ဘယ်နှပါလဲ၆ပါးတရားကဇယိုက်ဒေါသဇယိုက်မောဟဇယိုက် တတ္တဇယိုက်ဗုဒ္ဓဇယိုက်ဝိတ္တဇယိုက်အဲ့ဒါပင်ကိုအကျင့်လေးတွေပေါ်လေအဲ့ဒီဇယိုက်၆ပါးတဲ့ကဘယ်သူမှရှောင်လို့မရ၆ပါးတပါးပါးတော့တယောက်ယောက်ဝင်တာအဲ့ဒါကြောင့်မြတ်စွာဘုရားကဇယိုက်၆ပါးအားလျော်သောတရားကိုဘယ်နှပုတ်တောင်ဟောမှာ၆ပုတ်ဟောရမယ်ဆိုတော့အဲ့ဒီမဟာသမယမှာတကယ်ဟောတဲ့
Erago, Madamia, though, Chodo. Ronnie, me, gonging a hog, added another te, bono. Conado, no. Not say any go, ye dinare, dugo, but te, bong like dog. Shido, no. Gunala, Zado, ye te, no. They are gobo name it. Now, Migaba, time me to hold a Zaligu te, Manago Vida. อ๋อเตยปุ๊ดเนี่ยเมียไล่ตาดิอุทุปัตติยะโลชิเลยะนัดว่าลงอาจูโกเตโบสงชอดหมู่เนี่ยสอบยาเยสังเวชเช็คก็ปริไดอ๋ออะเอ้อเจ้าโดอะเตศีลนี่เตเมียโดลุမျိုးโดแดมีโดตาธนาด้วยโดบะลาลงနိုင်ตะเลบะลาลงมะเลบาริอยู่ตั้วมะเลบาริทาแก่มะเลอารมณ์ไม่จ๋าอารมณ์ผีจ๋ากว่ากูฮอล่ะ พระยาดุฑะเดจะกะลงตะลงเปลี่ยนเปียวเมตัมมันตะโลกออะตาโรตัมมันตะโลกอโลกาจิตะคุลงทีอะตาโรบาเรละอนิตตาระอาชะมะยะบุตัมมันตะโลกอปะกันปีตะตะโลกะลงมาต่องลุ่นนี่เรตะโลกะลงมาบาผิดนี่แลลุ่นนี่อิญญ์อ๋อลงมาบ่ เนาะย้อนลุเตะแท้มาบ่ปาซินเด้นอกสิเด้ตะบอลอกอบิสลีดอตะลอกะลงมาหลောင်จ้วนนี่เด้ตะลอกะลงมาหลောင်จ้วนนี่งิ้งอ๋องลุ่เอาแม้ย้อนชุเตะแท้มาปาซินเด้ฮอล่ะยีเน้เด้งาฤจิฤจิฤกะตะบี้ๆเน้ๆๆๆล่ะสิทธิ์ฤบ่ผิดล่ะฮ่าคันโนเมคันโนเมคันเมคันเห็นเนาะโตตีจ่อเมา ခုတကဘာလုံးပြိတ္တာကြီးတကုန်လုံးဝဲပြကြတဲ့တတိတွေအများကြီးဖြစ်ကုန်ပြီနော်ဘုန်းကြီးတို့ဆင်းရဲသားတိုင်းပြည်သားဘာမှဖြစ်တာတကွာဆင်းရဲပြည်သားဆိုတော့ဘာမှဖြစ်စရာမရှိဘူးတယ်မဟုတ်လားဘာမှမဖြစ်ဘူးနော်ဒေါ်လာတွေဘာတွေဈေးကြတယ်ဘာမှမဘူးဒေါ်လာတွေပြောက်သွားမှလည်းမပူရဘူးဒေါ်လာခရီးလေးရှိကြင်ထားတဲ့ကောင်ကဘာနဲ့မှသူက0ပဲကြာအဲ့ဒီလူတွေကလောင်းနေပြီမဟုတ်လားနော် ဘယ်လိုအင်္ဂလာရောက်နေတဲ့ကဒီပြည်သတင်းကြီးအင်ဂျင်နဲ့နော်အမေရိကကကြီးအဲဂျာမနီကမာစီရီကုမ္ပဏီကဂျီအန်ကိုဝယ်လိုက်ဆိုတော့ဂျီအန်ကကုမ္ပဏီကဆက်လက်၍လှုပ်ဆဲပဲရှိအဲ့ဒါတွေကဘာတွေလဲပိုင်ဆိုင်ငွေကြေးစီးပွားရေးကြောင့်လောကကြီးဘာဖြစ်ကြလဲတုံလှုပ်တာနော် ตาบอลกอปกันปีดอตะลอกะลงมาต่องลุ่นนี่เดตาบอลกอบิสลีดอตะลอกะลงมาหลောင်จ้วนนี่เดตาบอลกออะตาระกอตะลอกะลงมานิตาระชะมะยะบุเอรากะบาเปียวตะเลซะรอตันเวกะอยู่โพบาฮอล่ะโอ้เปอบอกางเงงกะนี่ฮ้อแกเดอัตตะดันทะตုတ်อะนิดกูบ่อยีโลเปียนฉုတ်ปีรอเปียวเป ဘုရားယန္တာပုဂ္ဂိုလ်ကြီးငါးရာဖြစ်ပြီးပါပြီဘုရားရဲ့ညီတော်တွေနောင်တော်တွေဘုရားတဲ့အသက်ကြီးတဲ့ကိုယ်တော်တွေပါပါလိမ့်မယ်နော်ညီတော်တွေနောင်တော်တွေငါးရာအားလို့ယန္တာဖြစ်ပြီးပြီမဟုတ်လားယန္တာဖြစ်ပြီးရင်သူတို့အတွက်တရားဟောဖို့မလိုတော့ဒါပေမဲ့ဒီတရားချက်ပုတ်ကဘာအတွက်ဟောတယ်လဲဆိုစီဝေးလာကြသောဘာတွေအတွက်နတ်မြမာတွေအတွက်ဟောကြ နာဂရင်တွေးအောင်မှာဓမ္မင်းလေးချက်ပေးပါမလားလို့ဆိုပြီးတော့တွေးကြည့်လေမဲပါကြိုက်တာလေဩငါတော့ကွာမြင့်ကွာရဲ့ဟင်္ကာလေးနဲ့ဇီးပတိတောင်လေးချိန်တယ်ဒါပြောလားနောက်တယောက်ကတော့အာငါကတော့ကွာဝက်သားနဲ့ပုတ်ရီချက်မှာချိန်တယ်အကြိုက်တွေကအမျိုးမျိုးဖြစ်တော့သုတ်တန်ဒီမှာ၆သုတ်ဖြစ်သွားတယ်ဟုတ်လားအဲဒါကြောင့်မာသမယနေ့မှာမြေုံလားပြည့်နေ့မှာမဟာဝုန်တော်မှာ မြတ်စွာဘုရားဟောတော်မူသောသုတ်တန်၆တုတ်သည်ကိုရောငါးရအတွဲဟောတာမဟုတ်တော့ဘူးတဲ့နတ်မြတ်မှာဘောင်းများစွာအတွဲဟောတာဖြစ်ပါအဲ့တော့မြတ်စွာဘုရားကိုရောမြတ်ကတရားကိုတန်းစီတော့ပြီးတော့ဒီတိုင်းဟောသွားမယ်ဆိုလို့ရှိရတောင်ကြီးရှိမှထောင်းပြီးတော့ မျက်နှာရှိကပြီးတော့မျက်စိမိတဲ့တောင်းလျှောက်ဟောတဲ့ဆရာတော်တွေရဲ့ရှေ့မှာထိုင်ရတဲ့တရားနာပရိသတ်ကကြာကအိမ်မောကြသွားတယ်နော်
เอรามิโอพี่มาจောက်ลุญาติญาติพะยากะอเมพี่เนี่ยฮ้อมเลยกวยชินเนี่ยอันซาเนี่ยฮ้อมเลยสุรพะยากูรอญาติกูบ่ทุไม่ไหนพะยามาเวพะยากูไม่รู้ยะมั้ยหว่าล่ะเอ้อล่ะจังงากูไม่แม่ไหนดอกหลูน่ะเปญมามะมีมุงากวยชินเนี่ยอันซาไม่พี่เนี่ยฮ้อมเลยสุรไม่แม่ปู่กูชาหลูเนี่ยน่ะแท้เปญมาได้ชาเมย่าเราโหเบ้กะพะยาได้สุบังเส้นละยะ เอ้อล่ะมาอุดมมาพระยาเป็นสุภิษฏ์ฟันเส้นถ่าต่อพระยาตสุไตษิพระยาตสุนสุภิษฏ์ตาเอ้อล่ะเกรทโอเคชั่นพระยานสุเนี่ยอเมภิโลภิโลฮ้อตาเนี่ยเตยเอ้อล่ะเบพระยาก็ไม่มะเลยฟันเส้นถ่าต่อพระยาก็ไม่มะตะแกไตษิพระยาก็บ่ลงมะเลยอกุโลภิเล่มะรู้มะล่ะ ไม่เจียวกัฏฐันตัตติกัฏฐันตีโลឧបัตตันโตติโยสติธัมเมโกธัมมปะปิโยหิอุปสิโตอุตตมันนรังกาตะปุ๊ณญาจ่อเรกะมะเนสวะทุฏฐากัฏฐันตัตติเบลวะตวินปิเมยะเรปุคคโลติ ဥပသန္တောငြိမ်းချမ်းတဲ့ပုဂ္ဂိုလ်သည်အသိဖြင့်နိုင်ပါသနည်းကတ္တတသည်ဘယ်လိုသွင်ပြင်မြင်ရတဲ့ပုဂ္ဂိုလ်မျိုးကဥပသန္တောတိငြိမ်းချမ်းတဲ့ပုဂ္ဂိုလ်ဟိဥစတိဆိုပါသနည်းကထံသီလဘယ်လိုချင်းချင်းတဲ့ပုဂ္ဂိုလ်ကိုဥပသန္တောတိငြိမ်းချမ်းတဲ့ပုဂ္ဂိုလ်မျိုးဟူ၍ဥစတိဆိုပါသနည်း ดามิโกธัมมปะปิโยหิดีเมโกงามิเรด้วยจองตนเตนทีปุสสิโตเมฆันยะเรตนเตนทีมังงาพะยาศิงกอรามะก็ปิโยหิอุตตมนรันหลุญญะสรเปโลหลุญญะเลสรก็ปิโยหิกรุณาชีชุภิเจรโมบะศิญพะยา พระยากะพระยากูเมเมลปกกะอุปัตตันตปกกะเลเมลปกกะญิงชันเนปกกะเลดาเมเรโพสามีมุนิงปุฑฑะปิญญังเตนะปาระกะตังปริณีภูตันทิฏฐะตังนิคขมะกะราปะนุษะกามิกะถันเปกุตัมมะโตปริปะเสยา มุนิงมุนิงงาพระมุนิงงาบาโตยะอุปยาปรมีทั้งโลกเสพิเปติกอรมะเนวาโอชินโนมะพะยามโหฏะปัญญามีดุอละจี้มาเดปัญญาญาณชีดามูเดโอมะสวาพะยาเตนะปาระกะตะบวะตะนะตะเปกันเตนะนะมุปิเดโอมะสวาพะยาปริณีภูตัง กิริณาขันธ์ไถทุกขขันธ์ไถมิขขขันธ์ไถญิ่งปิเรโอมะสวาพะยาทิฏฐะตันดีดีญิ่งญิ่งชิปิเรดีญิ่งปิเรโอมะสวาพะยานิกขมะกะระไอนาอินหาดีนาลุบังมาถั่วล้วยปะนุษะกามิกามะเตยะริโกเป็นนุปิโรมะภิกขุพะยาตะโรยันโนติกะระเมต้อลินตัมมากังสาปริปะเสยยาจิจัญจูโกอ้าถุ่นในมาตะเลลอ นิมิตะพุทโธนิมิตะพระญาณสิงห์ภะคะวะนะพุทธเจ้าบาติกะตะปัญญาพระญาณสิงห์ก็รอเมียก็อัปปุสิติโลยิเนเมียนดามุแก่บาเปตะดิดิเป็งก็ตะคุณลองจုံแล้วเลยสิตาตนะวันตันชิยะหันตะบากะถันตัมมาปริปะเสย เมฆองเลยอ่ะดาตานะวันตันชินหันตะบะตัมมาปริปะเสยะกองๆจิ่นเลยสุดาเบลุจิ่นน่ะกูขอตะเลยเบลุจิ่นอ่ะมะเลยเมฆองชินน่ะเนาะดาใบแม้เมฆองเนี่ยอภิเมฆองอ่ะตะคู่เว้ยอภิก็16ตะคู่ชื่อเอ16ตะคู่ชื่อไปแม้บุญญาตะคู่เว้ยเปล่ามาจ้ะเลยสุดานอกก็9ตุกะจันนี่เนาะตะคู่เว้ยเปล่า ฉันน่ะกว่าก็เสร็จชาบ่เว้ยเมฆองเลยเปลี่ยนมาไล่บาได้ตาธนาตันชินหันบวชตาธนาก็ทวนเหมี่ยวผู้ตาธนามา
Thamma Paribhasa. Kong Kong Chin Sura Belo Chinnagu Khodale. Yala. Hiranima Dungdara Saloji Leho. Chinnagu Sariyaru Saranaru Bhuiro Paridaka Dita. Hima Paribhasa Dungne Dungdara. Paribhasa Sura Sakalong Dungdara. Paribhasiya. Tanya Nidhaudana Mehgu Gatama Paribhasaniya. Lamala. Ero Bhayata Dhanaya Sanjim Vema. Gaini Rega. Yadhe Yahan. Yogi Sadhu. Parabai Sura Shira Mala. Eri Male Paribhasaka Shira. No? Kuri Male Paribhasalu Medhale. Eraja Nidhaudama Bare Sakala Umyaha. Erilu to shikema. Don't get it. She home Zagaroni and Yanji. Don't swear tare. Look, like a sappy the bobble. No? Goddamn big with them, other paribadea. Dadan Adashi and Ashi and Abadi, Dadan Adama, Gonzo Jesura, Belo Jin and Yugo Kodale. Yada Mingala the Muhada. Obada Dubinaza, Leganaza. The Mingala do that we be in Othama, the Loki, Paribhadiya. Quadama Neva, Ocean of Yabaya, Yandabadi, Adanarama, Gongoni, Belo Jimele Soloshi, Yada Jihanadi, Mingala, Ida Babiole, Mingala, Rui Golo, Dilolita. Poyo Brida Gone and Nene Shoda on Yoma. Go Shoda. Yada, I did not know the Mingala, Mingala, the Yarigo, the Muhada Peshayame. Nan Shoda, you want to. Nalebo Kate, Brida, no? Yada, I did not know the Yanoda Badi, Mingala, Mingala, the Muhada Pe, no Nayame. A dagada, a point, Machige. ดีดุฑันจีริเยอภွင့်น่ะก็นิริตาจัญจีริลั่นป่ะดีดุฑันจีริโกภွင့်น่ะก็นิริตาจัญจีริอภွင့်ก็บ่ดูฮ้อตะแลเมยชินตาริปุคคลสรุปบะยังก็ตะลอกเนเนๆๆเปล่าดาตะกะลอกนี่โกอภွင့်อะทะกะราโกบ่ดูเยเลยชินตาริปุคคลเอจันนี่เดด้วยจีมาเดิบะมั่นโกยะเมตาธนามากองๆจิสระเมงลาริโกเผ่จีสรุปเบ้ปริตัยกองชุบเสียอีเอ้อเมงลาดุเตนะเตพุเรลูเรจีเบดีมาเนาะยะเมงลาดอระตะอีเอรินิยาลีมาจีไลโลชิยะกอดุฮละเมงลาเอ้อด้วยนี่บิเดฐะเมง
ကိုယ်တော်မိမတယောက်ရှောက်သွားတဲ့တွေ့အာဒီကနေ့ကြီးပွားတော့မှာပဲလူနိုင်တယောက်အင်းရှိဖြတ်ဆော့သွားရင်တော့ငါမကောင်းဘူးဒိဋ္ဌမင်္ဂလာတွေသုတ္တမင်္ဂလာတွေဒီလိုမဟုတ်လားအဲ့ဒါမျိုးတွေဟောငရဲဆိုကောင်းငယ်နေမိလုံးကြီးကြတာကျယ်တွေအချင်းချင်းတိုက်ပြီးတော့ကျွေးကြတာဘာမှမဟုတ်အဲ့ဒါဟာမိလုံးကြီးကောင်းငယ်ဆင်းလာတဲ့ဥက္ကာကြတယ်ဒီလိုမဟုတ်လား ဩဃပါဒဩဃကြရလာရည်ရဲ့ကဘာရဲ့ထပ်ပြီးတော့မောင်းသွားတယ်ဘာဖြစ်လဲနေကြတယ်လာကြတယ်အဲ့ဒါမျိုးတွေကိုအမျိုးမျိုးတွေးပြီးတော့မကောင်းတာတွေဖြစ်မယ်ကောင်းတာတွေဖြစ်မယ်လို့အဲ့ဒီလိုယူဆတဲ့ယူဆတွေကိုခေါ်တာကောတုဟလမင်္ဂလာမင်္ဂလာအတုအယောင်နော်အဲ့ဒါကြောင့်ယသချင်းရောသည် မင်္ဂလာအဲ့ဒီလိုဒိဋ္ဌမင်္ဂလာသုတ္တမင်္ဂလာမုဒ္ဒမင်္ဂလာကောတုလမင်္ဂလာလွန်လောကတခုလုံးဘာမှကောင်းကျိုးဆိုးကျိုးဒီနှမျိုးမပိနေတဲ့ဒီအယူဆတွေကိုသမုဟာတဖြစ်ပြနိုင်မှသာလျှင်ဘာမှကောင်းစွာပြိပစီရာချစ်ချမ်းကြိုးကိုအားထုတ်သည်ဟူ၍တတ္တဘာကောင်းစွာမသိမ်းမတ်တိုက်ပါပေကောင်းသတည်း အဲ့ဒါမျိုးတွေကြီးတွေးတွေးတွက်တွက်ပြီးတော့ပရိသတ်ရေစိတ်ပြည့်မနေကြနဲ့တဲ့နော်
Dukkha besura sasarunga bjoda salau mamene atta danda. Bale? Go bjure go muweji hola. Di chattaru la chattaru hola okka pyanjendo. Hola. Tole jendo. No? Damyuri shabiro machibane. Poshene rima not dalama. Obadadu bi nasa lekhanasa. Dari le pebiya. Obada. Upada, upada sa salonga cha. Ong ene miro yiri cha. Uka cha re. No? Tubi na. Imed, imed eh. Kodala imed. No? Da sare ma shi. Yiri bohiro brita lebe kudi ya boya bianda. Yiri bari cho. Daga ba kuli bine ba kuli puen. Kansai bide eji bala. Iri boga ba, imedi damai miao memeli me. Enari tau show kau bido, babi do me, babi do me dua ni ye. Kujian me aje ngap kau tau me. No, dia ni lu mian juga. Eri boh man se show. Enari se mi show se je mo beri dai. Yada mengala damu ada loga do bo bio ni jade. Mengala du yau ni go pesha ne ya me. Obada, Ogajaja, Labia, Laja, Jens, Yusarego, Namuada, Besha, Nayame, Lubi, Nabalu, Ame, Bari, Pilime, Shade, Babime, Yasu, Babime, Yusarego, Pesha, Nayame, Lekanaza, Lekanajani, Papa, Vido, Jibame, Soyome, so that it was the Arego, Namuada, Besha, Nayame. Enam bagaimana hari ini demi dia, jauh sejauh yang balum lepas bunari itu biru kadang mana mandi hari pamer, hola, elo mana mandi yang fajar ini lepas dah kudu la mengelar beri, erari godamu dah besha naya me, mengelar doa wibehi non logi mengelar musungu besha biru, logo dra mengelar dia ada degi janjugu aduh dia bagu mewah. Tadane amwashibya tadana roma tama kongswa Paribhasi ya chityan chukhu adhudaya lo Tadapho kongswa madwe madai bhabe kongdadi Tire me dhūn sādhan salon dalo Uppata sura palare Ukkacha chen lacha chen mishuri bari Tvete miri beyani kong Menyanyi biranji di town train ni le suramiori, college no baru, no? Enari go nyen chance ibu sobido dihoga siaroji di kasauda uye le, no? Eri jangan tahu ha, upada tanti sobido dihoga tuada sauda uye le. Lucky mengelari le, enari no lebido kongsho ni me solusi buiru bidai, tadana nama kongswa cindi, memiu. Nadana Rama Gonswa Jine, Lokama Gonswa Jine, Sreya Bhagwati, Eri Loki Mengala Yusari Kolongo, Petha, Lokodra Mengala Dire, Benabale. Lokodra Mengala Benabale. Abhidama Thinga Duwe Mani Neli, Abhidama Dong Thin Jani, Dongsa Shepa Mengala Milu Pephyam. Yo, Lokodra Mengala, Era Da Jine, Hola. Erojine besoye dama dologi pribesiya loga mati buku kongso ajiya yaudaya lo dada lunado siapya jengorom yadi hosa kruna shishu hobyara muge babi tadi Erojine dama pribesiya tawye Poyi piyodwa jine jodware loyeli necheka logi mengla ayusari Maswelanjane, loga udah mengelar dan cie, loga mah kongswa cembida cipari, no? Nada mah beribad niya do biro, pura biro do, hola. Esbya nado do, mimi ni daga, dua mil, neimi da paya, pipi ni daga, tesi paya. Ira mimi dah leh do berita jadi bidad. Adhani deva vyarodhi dhidhavami aradhi ahu
Adhidatan la madhekhe dhodatan hadaya nididhan. Othani dviva othana sure salauha song. Lubwa dhakulauma digani. Nidhyaran lu sunire nima. Khunasengane bhavanchema dhira miyara. No? Elo khunasen gashi se lao yaulayi. Loka sundhato me sure dhibe shire. Ramola? Elo othani dviva. Bhavaya sundhaka nidhu yauni javaleye. Nalere, no? Bhavaya sundhaka nidhu yauni javaleye gane. Biyaro de. Achenje nyen kumbira nise yue nija dhidhoko. Bhavaya nidhu chokha nidhu yauni javi. Achenje bhabje dhomle. Nyen kumbira dhom. Achenje nise cha dhomme. Erarigo dhidhava ngabhaya miya dhachau. Aradi dhilonga jirema. Ngamabhyo muidhi ahubhya khalevi. Aradi sore pogo. Mabhyo muidhu lo. Yoyali badabhya. Nadamyo shea badabhya na ayadri. Aradi. Nyingu isya kaunai tha. Hala. Nauso yuedo yau nija baliya gane babhya nija le. Chenye nye kao neise nija rariha. Allo nyingwe siya kao ne. Vyasa vya kura vya ka. Rani mjeka ma yilure se po ma kone se jo che se minna yiri padwara. No? Era jau pyo. Ota ni diya vya reo ni nao so yue yau nija pali ya kane chenye. Nyela kao la neise nija de tatuare go. De dwa miya to jau minga vya ye tanama. Aradi nyingwe jine hubyaka levi. Adhe dhatan la madhakhe dhodatan hadaya nidhita. Adha dhobin dhodatan miena inge la zwadha. Hadaya nidhita nalongdha ma swayvi sayvi nidha. Dhanlang yaga sore miya. Dodha sore miya, Deity sore miya, Dukula. Kero kiri da aloma miya lo sore. Diniya ma tinshara ka. Yega ba amyem mara, no? Swimyo chenye yandu tena amyem mara diri. Yaga sore ka diyi li kumme mora. Hala? Dodha sore ka kenta me. Era. Era jang. Dodata miyemo yang kekena sada hariya nidhira nalautama saive suveve nire. Balan yaga miya didi miya dodata miya sradi miya tongsingo. Hanga vya shengoro miya di adake dwe miyengaya levi. Mino da dwe yene ma miya tongsing su nire yaga dodata ne didi. Eri miya tongsing su nire ngamiyene erago. Banau gaha, banau zapen, nauja kongla lo. Nada lo nado siapnya jengkoro miya diwasa karuna cishu hobyaro muge babi tadi. Jigo memora yaga po no. Erie jambyo tamme lo sura doda po no. Swimyo chinjingwa da zindo miya mita ka dhiti po no. Miyadamsen, Vasep Yoblen Nata. Bada Lokita Ganati. Bada Shuja Golo Loki Loka Jirema. Dagan Kubai Osa Sura Nati Mishi Jabu. Loka Rema Bamashi Bule. Rani Miyadega Yibhe Chita Chama Chita. Miyadha. Saibhira jiji bhoira bharita. Dheka sila re ye, nyasi au yau de, yau bhira ne ko londwara. Na sila re ye adhe adhe, yau yau la re, yau yau la re no ye adhe adhe di ko ko, lumye lumye dwaja. Ngashi yau la re ye liya, ma ye vaiso bhira bhanta lo, maya na mu, mirisen nekcheng seno maya hu, dhva pao de, no? Hira janyata lakita ganati
ลกาจีเรมากูเป็นองค์สายโลบาเรคูเมียไม่ชี้จาบูเอราจองอัตตะดาสะนะตอสะดีกูเป็นองค์สายไม่ชี้มาซ้อนๆซี้ๆตีถาพี่တော့บาฤเป้เปี่ยวซုံးเปี่ยวซုံးอีตั้วจะสิกามูอัตตะดาဆိုတာเปี่ยวซုံးบาฤเป้เปี่ยวซုံးเปี่ยวซုံးอีตั้วจะสิกามูนะตอสะดีนะตอสิยะสู้ยินปูสวยกูจุ้ยมะนี่จะเน ကိုယ်ပဲဥစ္စာဘာမှရှိဘူးလို့ဘာမှမရှိဘူးလို့ကြိုသိထားရင်ဘာတွေပဲပျောက်ဆုံးသွားတာဘာတွေပဲပြည့်ပြုံးသွားတာပြိတ္တရေဆိုရင်ရဲ့အရာဇာနာသောစီယဆိုရင်ဘူးဆွေကိုမပိုင်နာရေပေါ်မှာကိုကြွေးမနေကြနဲ့လို့ဘဂဝါဘုံချောပါတဲ့ကေမရခြင်းကိုရောမြတ်တိဝောစာကရုဏာရှိရှုဟောပြတော်မူခဲ့ပါပဲတည်း Dhamme dhusa nage senti dhawe tandondi osati Dhamme dhusa dhamma do nailewe nage senti Malama yaukhu, malayaukhu Dilo bada vyam dhuva namale, no? Dhamma do nai malayaukhu Abhoira vridayi apu e niti dhata mabaye da nalepo mula Dhamme dhusure osako miyasa bhyat yodhanaka Lokama shini re akkaung aso Ahla ayok so Neita aneita Hala Dupa adupa Nakuru eri Aso naipe Shibanye kaya jen Ya jen maya jen Erari gonglong gupa kore Dhamma Lokaya dhapo Shima dhapo ba bochen Lokaya dhapo idu lupa yin bochen လောကဆိုတဲ့စလုံးဘုရားကထပ်ပြီးဗောဓမေတုဆိုတော့အာတရားမရပါဘူးဆိုတော့ဒီမျိုးကြီးဖြစ်သွားတယ်မဟုတ်ဘူးလောကဓမေတုလောကမှာရှိနေတဲ့သဘောတရားဒီနှစ်ပါးစီနှစ်ပါးစီနှစ်ပါးစီတော့မှာနာခေစတိဘယ်ဘက်ကိုမှသူမလိုက်ဘူးဒီလိုဖြစ်နေတဲ့သဘောတရားနှစ်မျိုးမှာဘယ်ဘက်မှမလိုက်ဘူးဆိုကြပါစို့ရှင်မောနာရဲ့ဟိုဘက်မှာမရှိဘူး ရှင်မောခံရတဲ့ဆိုရင်ကဲခံရခြင်းဒီရှိလိမ့်ရှင်မောခံရလို့လည်းပဲယာကနဲ့ကတ်မသွားနဲ့ကဲခံရလို့လည်းပဲဒေါသနဲ့ကတ်မသွားနဲ့နှစ်ဖက်စလုံးဘယ်ဘက်မှမလိုက်နဲ့အလဲသွားတယ်မဟုတ်လားနောက်တစ်မျိုးတွေကဓမ္မေသူဇံလောကမှာရှိနေတဲ့သဘောတရားတွေမှာနာကိစ္စဒီအဂတိ၄ပါးကိုမလိုက်စားရဘူး တော့ရန်တရားရှင်ပါကောင်းဆိုဒီနှမျိုးကောင်းပဲလဲလောဘနဲ့မလိုက်နဲ့အဆိုးပဲလဲဒေါသနဲ့မလိုက်နဲ့အလဲရသွားဒါအနာသာအင်တာပရီတေးရှင်း now next interpretation ကဘာလဲလို့ဆိုတော့ပြည်သားကြီးစန္ဒာဂတိဒေါသဂတိမောဟဂတိဘယဂတိအဂတိဘယ်နှပါ ပဲမလိုက်တဲ့အရာဝတ္ထုလေးမျိုးခြေလုံးလို့ကျင်းနှလုံးလို့အကောင်းကြီးဖြီးပြီးတော့မပြောပါနဲ့ခြေလုံးလို့ကျင်းနှလုံးလို့ကျင်းနှလုံးလို့သူပဲကိုကြီးဖြီးပြီးတော့လုံးမပေးပါနဲ့မောင်းလုံးလို့လည်းပဲဖြီးတာတွေနှိပ်တာတွေမလုပ်ပါနဲ့ဒေါသဂတိနော်ဒေါသထည့်ပြီးတော့နှိပ်စက်တာလည်းမလုပ်ပါနဲ့ခြေလုံးကျဲလုံးလို့ဖေးပါဖေးအသားပြတာတွေလည်းမလုပ်ပါနဲ့နောက်ပြီးတော့ပါလေ ဘယ်ရာဂတိကြောက်လွန်းလို့လေကြောက်ကြောက်နဲ့မဟုတ်တာတွေမုံမှန်သိပြီးတော့လုံးမနေကြပါနဲ့နောက်တစ်ခုကမောဟာဂတိမာမနမသိမာမနမသိကောင်းမနမသိဆိုးမနမသိအကြောင်းကျိုးအကောင်းဆိုးအမှန်မှမသိဘဲနဲ့ယမ်းပြီးတော့လည်းမလုပ်ကြပါနဲ့အဲ့ဒါကြတော့ဘာဖြစ်သွားလဲအဂရိ၄ပါးဟုတ်လားအဲ့ဒီတော့ဓမ္မေသုလောကရံတရားရှိပါတို့နဲ့လည်းပဲနာဂိစတိ ยากดอดาเนี่ยเบเบกูมะมะกัดผู้นอกเดียวธรรมเมตุสาอกฤติยา4บาโดนเนี่ยแหละเวนะเกษติไม่ไล่สาผู้โซโลชื่อเยเวตะแกโกเบตาต้องปกละดีโลปกโกမျိုးก็ตันตอดีตุรกังหูอยู่วาญิงชันอ๋องช่องยั่วเดปกโกหู Osadi Mocha Gengde Sodai Mabhidati
पूरा बेरा मदेगे पूरा बेरा बेरा का ब्यासी रा पूरा सरा शिया ऐरा नगो बाऊं बियर मदेगे ली दिलो नी जा दिदो डाय दे बे होला ना तो डाय देखूगा कलहा विवादा तो ना कलहा जब बियर ये को विवादा का वादा कोई वारा कोई ये निंखो ना वारा कोई ये जंबी ना ऐनी दो डामा कदा बो बंद से छोप बो खोर पहिरो नबो बियो कुदा बहुदा गलहा विवादा कुदा बहुदा गलहा विवादा परिदेवा दोगंधा मिसराजा माना दी माना था बिदु ना था कुदा बहुदा दे दे इंगा ब्यूही दा अंबे नेमी दा भयागा मेरे देश भयागा पिये कलहा विवादा न्येको न्येको यान्ये वादा गुन्ये ने आगुडो बहुडा बेगा साप्षिजा राले कलहा विवादा न्येको न्येको यान्याजे वादा गुन्ये ने बेगा सारो मेरा भी ना ब्रिदेवा दोगा मिसरासा दोगा रे ब्रिदेवा रे मिसिया रे ले बे गुनो बहुडा बेगा साफिजा दले दोगा ब्रिदेवा बेगा साले मिसरिया बेगा साले ना माना दी माना दहा बिदुना सा माना दी माना नारगा गा ठाउंगा रे दी माना दिया रे गा गुडो बहुडा बेगा साजा राले बेदुना सा नेमीडा भयाये मेगों सोवे मै प्रेदाये तेजी भयागा मेगों ने गो बिंसे मीरो नेमीडा भयागो बेठालाई था इलो मे लमला तेजो बोइरो गबाया या द्वारे का ओगाउनी गाउनी इडाबी लोई एकाउनी डामी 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 डामा मीने साली ने ये बीठा ना को नेमीडा भयागो म्यासा भयागा सोधरे का मेगों ये बीठा रा चले में कुडा बहुडा माना दयारी बेगा साफ़ जदले कुडा बहुडा बिदुना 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 सोरे सलोंगु बिदुना लुटाऊं देवे दुरुवे पाबिरा यंताई सगा ना बेदुना यंताई सगा ब्योजाजुने आले में गुड़ा बुड़ा बेगा साधले गोरमा गोरमा ने मा ओशिनो म्याबिया इंगा अंगाबिया शें दायतो माई दिदे आ दांदे गो अंगाबिया शें गोरमिया दे इंगा दायतो माई दांदोंगा मिरे अमेगो ब्योही करुना शिशु Pichara Mubashyambhya Sādhu, Sādhu, Sādhu Eta Deshi Vyaya Pchi Eta Salon Dalaunebe Piyya Bahuda Galaha Vivada Dalita Saundhazi Jemaat Thasu Vyama Piyya Bahuda Galaha Vivada Now they call Subhyaoma. Piyya Bahuda Galaha Vivada. Alam Sula. Sula, now they call. Piyya Bahuda Galaha Vivada. Now they call. Piyya Bahuda Galaha Vivada. Jesus, dear Maria. Don't call us Sula, don't call us Sula. Poyi Indabe Champan Lava. Piyya Bahuda Galaha Vivada. Tichai Pukauna. No. Dhajong Piyya Pshita. Sevan Zayin Pshishin Zayin Pofukbe. Piyya Bahuda Galaha Vivada. Galaha Vivada. Galaha Vivada Deha. Piyya Bahuda Achega Sara. Chetwin Yudha Sengdaya. Yenko nye khai yam bwa jen yam phi jen wara kwe jen Erari ya khai yam miyarari nyenko nari yam phi dhari vega sa Shidhaga sa ra
เจริญวินทาสิ้นหน้าจะย่ออัญญีหลูเป็ดเปล่าล่ะเลยก้าวลงเน่ๆเปล่าเว้ยอัญญีหลูเป็ดดิมาเลยมาตะรินจ่อตะหมอสอัญญีนี่ป่อเฮ้ๆตะมุริยะติสสารสุราบาเลยกว่าอ่าเลยบาเลยกว่าตะมุริยะติสสารตู่มาฉิดท่าเจริญหลูเป็ดไม่ซ้อมหลูเป็ดสุราก้าวลงได้ไม่เปล่าอูบ่เลยเป็ดนี่เป็ดจ่อเปล่าล่ะหุบๆๆ ตู้มาฉิดตาဆိုရင်စပြီးပြဿနာအဲ့ဒါနော်တู้มาฉิดတာဆိုတော့ဟိုလူကလည်းฉิดတယ်သူတို့ပဲလို့တู้มาဆိုတော့ဟိုလူကလည်းฉิดဟိုလူကฉิดတယ်အဲ့ဒါရံပြစ်ပြီနော်အဲ့တော့ကာလာသားတွေကပြောတယ်ဒီလူကြီးကလိုက်ပွဲတယ်စားတယ်กว่าတဲ့ထောင်သူသူရံပြစ်နေတာဒါလည်းတပြည့်ပဲနော်အဲ့တော့ဆက်လိုက်အောင်မယ်ခုနကလူပြက်ကသမုဒ္ဒရာသစ္စာပါလေဟေတู้มาฉิดတာပေါ့กว่า ดุกขะทิสสาจุกกะผิดตาเอ้อตั้วจ๋าเหรอปิยะบะหุตากะละหะวิวาทาญิงคงญิงไข่ยันปวงจินโซราริยาปิยะบะหุตาฉิชินโซเรปิยะตะนันโลภะกะสะตินดาเวสะตินดาเยโลตัตถะเตชิเมสอพยากรเมฆะนิมิตตะตะปิญญะนิมิตตะพยาเยเมฆังโก ญาเกรติก้องซ้อมมาตุยผีจ้ารอหมู่แก่บาเวตรีสาธุสาธุสาธุนอกจากบามาเสร็จผีบ่บ่รู้แล้วกะละหะวิวาทะญิงขုံญิงไข่ยาญาจินเอ้อล่ะนี่เป็นภาษาปาลีสะลุงไม่ပြောတော့ปิยะตะคู่กูโกกูก็แจ่มิโลกูแจ่ถาเนี่ย ตู่ไจ่ฐานเนี่ยมาไต่สั่นไอ้เนี่ยยังไม่ได้ดังสรุปเช่นปริเดวะฤทธิ์โตกะฤทธิ์ก็เบยัสสะปิยะกะสะระเวโกกะดาลิไจ่ฐานเนี่ยไจ่ฐานลิส่งลงย่าระเวโซยบอกกะปริเดวะอลาบีหรอล่ะมิสริยะวนโตจึงเบยัสสะปิยะกะสะระเวโกฉิ่งฉิ่ดแต่ยังวุฑุโกไม่ไปไหนมูดะละมะล่ะถ้ามิสริยะเวเนาะ เออปริตัยออริจินออฟออลไคนด์ออฟโปรบเลมส์ก็ဒီမှာရပါလေပြီးရเนาะလတ်အဲ့ဒါနောက်တကမာနာတိမာနာသဟပိသုနာစာမာနာတိမာနာငါတကားကထောင်လွှားတဲ့မာနာတရားတွေကလည်းပဲပြီးရဘုဒ္ဓချစ်ခြင်းကစတာပိသုနာစာတယောက်တယောက် အချစ်ပြအောင်ယံတိုက်တဲ့စကားတွေပြောကြတယ်ဆိုတာလည်းပဲဘယ်ကစပေးရဘုဒ္ဓတခုကိုကိုချစ်မိလို့ဟိုလူတွေကိုကွဲအောင်ယံတိုက်တာအဲ့ဒါကြောင့်ဝိဝါဒစာတေသူပေသူနာနီးတဲ့ဝိဝါဒစာတေသူဝါဒကွဲပြားခြင်းဤဖြစ်ကုန်ကြပြီဆိုရင်ပေသူနာနီးယံတိုက်တဲ့စကားတွေကဥပ္ပေဇံဤဖြစ်လာကြတယ်ရဲ့လို့ นาตานัลลุโรเสียพยาจึงกอรอมยติปยากรณีก้องซ้อมมาตวยปิจารอมุแก่บาเวตรีสาธุสาธุสาธุกะละวิวาระตุ๊ดเสร็จ6กาตาเรกะนกาตาอนิจฉุบบ่อยรุปริตาปี้สิรอนอกตะกะสุราวิวาระตุ๊ดสอบิรอตะตุ๊ดเสร็จห่อเอริจารอบาเลซุดีมาเลเสวินซาเสียก้าว ตักกันตักกันดิฏฐิปริปทานาเมโกฉันทาตักกันตักกันดิฏฐิปริปทานาวิกขะณานากุตละกุตละวรันติยอเอวันสานาติตาเวรีธัมมังอิดันปริโกตมะเกวลิโตตักกันตักกันดิฏฐิปริปทานา มิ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 โรยะอายุวาระก็สวยลั่นอยู่อเนจกုံต่อจองปริตัยบาเรแลมิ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 โรยะอายุวาระเรก็สวยลั่นอยู่อเนจกုံต่อจองพุทธะมะป้วนมีติฏฐิเสียยีช่องยอดปอนิบิพุทธะป้วนได้เฉยมาดูช่องยอดตัวก็ดิฏฐิเตีย 60นบาก็หอดาปี้กုံมีเอเรลาเปลี่ยนจิไลกูไกเนี่ยกูวาระเวมะล่ะ 6ยอดสู่ 6ไกญาติสาเปียะตะบาปอนละเดกาจ้ะรอพะย่ะโหเล
ဒဂိုင်းတို့ထားမယ်ဆိုဘုရားဟောတာကသစ္စာဝါဒနော်အဲ့တော့ဟိုချောင်းငယ်ကချောင်းဝါဒကိုဝါဒကိုဆွဲတာနဂန္ဓကံဒိဋ္ဌိပရိပဒနာကိုဝါဒအပေါ်မှာကိုအထူးရုပ်များများဆွဲလမ်းပြီးနေကြကုန်သောကြောင့်နဂန္ဓကံဒိဋ္ဌိမိမိရဲ့အယူဝါဒတွေကိုဒန်လံပြင်းပြင်းဒန်နံဝိကကြ ဆုတ်ကြင်ကြကိုယ်၍နာနာမျိုးမျိုးဝရန္တိပြောကြတယ်ကိုဝါဒကိုထူထောင်ပြီးတော့ကိုယ့်အကိုကိုယ်ဝါဒလေးကိုသူသိကြိတ်သိဆွဲလန်းပြီးတော့မှကိုဝါဒဆွဲလေးနဲ့ကိုယ့်အကိုနာနာဝရန္တိအမျိုးမျိုးပြောကြတယ်ဘယ်လိုပြောမလဲပြောပြမယ်ဣဒမေဝသေစံငါဝါဒမန္နေ ပြောပါပြောလဲပါလိစလိုရဲ့အကျိုးကောင်းတာဣဒမေဝသေစံငါဝါဒမန္နေဟောဗတ္တိ၆ရောင်းနဲ့ဘုရားခုနှစ်ယောက်ပရိသတ်ရဲ့အစည်းအဝေးလေးထံပြီးတော့စကားပြောတယ်ဆိုကြပါစို့စိတ်ကူးလေးနဲ့လှုပ်ကြည့်နော်စိတ်ကူးလေးနဲ့လှုပ်ကြည့်၆ရောက်မဂ္ဂလိကောသလလည်းဘာပြောမလဲဣဒမေဝသေစံငါဝါဒမန္နေပူရဏကလည်း မြောက်စားမှားတယ်နာမမှန်တယ်ဒါဆိုလှည့်လိုက်တော့ပြိတ္တာကြီး၆ယောက်ငါဝါရသည်အသစ္စာပဲငါဝါရသည်အမှန်ပဲလို့၆ယောက်က၆ကြိမ်မပြောဘူးလားဒါဆိုသစ္စာတရား၆မျိုးဖြစ်မနေဘူးလားအာလောကကြီးအဲ့ဒါဒုက္ခပြေတာနော်အဲ့ဒါ၆ယောက်မို့လို့လူ၆၀လောက်ဆိုရင်ဒုက္ခပဲဣဒမေဝသေစံမောကမိညာငါဝါရမှန်တယ် ဘုရမဝါဒကချင်းဤပဲအဲဒီတော့သကံသကံဒိဋ္ဌိမိမိတို့ရဲ့ယူဝါဒတွေကပြိပဒနာဆွဲလန်း၍နေကြကုန်သောကြောင့်သကံသကံဒိဋ္ဌိမိမိတို့ရဲ့အယူဝါဒကိုတန်လန်ပြင်းပြင်းထန်ထန်ဝိကရှဆုတ်ကင်ကြကုန်၍နာနာအမျိုးမျိုးဝရဏိဆိုကြတယ်တုံမေအကုသလာအသုံးဆွဲလေးရတမျိုးလေးတုံမေအကုသလာဘယ်နှုတ်တည်း အကုသလာကိုပရိသတ်ကဗာပြောခြင်းအကုသသမားတွေလို့ပြောခြင်းတာဒါမဲ့ဒီအသေးပဲကဘုရားဆိုလိုတာဒီလိုမဟုတ်တုံမင်အကုသလာမင်းတို့ဘာမှမကျွမ်းကျင်ဘူးဒီလိုပြောတာအကုသလာကုသလာပုဂ္ဂကျွမ်းကျင်နိုင်နေခြင်းလို့အင်တာပရက်လုပ်ရတယ်ဒီနေရာမှာအကုသိုလ်အသေးပဲအတိမသွားနိုင်အောင်တုံမင်အကုသလာမင်းတို့ဘာမှမတတ်ဘူးမယံဝကုသလာငါတို့ပဲတတ်တယ်ဟာဒီလိုဖြစ်လာ ဒေသဒိဋ္ဌိနော်တက္ကသကဒိဋ္ဌိပရိပဒနာကိုဝါရကိုဝါရကိုပြင်းပြထန်ထန်ဆွဲလန်းကြကုန်လေရတက္ကသကဒိဋ္ဌိမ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 ိတို့ရဲ့ယူဝါဒကိုတန်လာပြင်းထန်သောဝိကကြဆုတ်ကင်ကြကုန်၍နာနာမျိုးမျိုးဝရဏိပြောကြတယ်ငါဝါရမှန်တယ်မင်းတို့မားတယ်ငါဝါရမှန်တယ်မင်းတို့မားတယ်အဲ့လိုကြီးပြောပြောလာလိုက်ကြတာအဲ့ဒီထဲမှာတယောက်သောပုဂ္ဂိုလ်က ယောဧဝံဇာနာတိသဝိရိဓမ္မံယောအကျင်သူသည်ဧဝံဤသောဇာနာတိသိတယောသောပုဂ္ဂိုလ်ကထူးထူးခြားခြားသိတယ်ထူးခြားသိပုံလေးကိုပရိသတ်ကြီးစကားကောင်းလုံးလို့ပါဧကံဟိသစ္ဆံနဒုတိယံအဋ္ဌိဒါသိကောင်းဧကံဟိသစ္ဆံသစ္စာဆိုတာတခုတည်းပဲ